ກະເດຍກະດໍ ກະໂພດໂພໝາກໂມໝາກແຕງ ພີ່ນ້ອງເອີຍ. ທອງຂຶ້ນເອົາ ຂຶ້ນເອົາ ບໍ່ວ່າຊິເປັນທອງໄທ ທອງລາວ ພີ່ນ້ອງ ຄຶກໂຄມ ແລ້ວກະທອງທົ່ວໂລກ ຂ້ອຍເບິ່ງຂ່າວ ບາງບ່ອນນະທອງຂາດ ບາງບ່ອນລະສ່ວນຫຼາຍບໍ່ມີທອງ ບໍ່ມີທອງຂາຍ ທອງແທ່ງນະ ທອງຄຳແທ່ງນະ ເພາະສ່ວນຫຼາຍເຂົາຊິໄປຊື້ທອງຄຳແທ່ງເພື່ອວ່າເກັງກຳໄລນະ ພີ່ນ້ອງ. ຄືຂ້ອຍເບິ່ງຢູ່ຫວຽດນາມ ທອງບາງບ່ອນກະຂາດ ຜະລິດບໍ່ທັນ ແຕ່ວ່າຂາດຢູ່ລາວຄືກັນ ບາງບ່ອນກະຜະລິດບໍ່ທັນ ທອງເບິດ. ຢູ່ອອສເຕຣເລຍຂ້ອຍເບິ່ງ ແລ້ວກະຢູ່ໄທ ບາງທີ່ກະທອງແທ່ງຫັ້ນເບິດແລ້ວໃດ໋. ທອງແທ່ງຫັ້ນ ທອງແທ່ງຫັ້ນມີ ບໍ່ໄດ້ມີເປັນແທ່ງແຫຼະ ອາດຊິມີເປັນຮູບປະພັນ ອາດຊິພໍມີຢູ່ ຫຼືວ່າຈັ່ງໃດກະບໍ່ຮູ້ ແຕ່ວ່າທອງແທ່ງ ຂ້ອຍວ່າບາງບ່ອນນີ້ໜ້າຊິບໍ່ມີແລ້ວ. ແຮ່ງຮ້ານທອງຄຳນ້ອຍ ຮ້ານນ້ອຍແຮ່ງຫຍັງນະ ຂະໜາດຮ້ານດັງໆ ກະຍັງຄົນໄປຕໍ່ຄິວກັນສ່ຳ ຄືໄປຊື້ທອງແບບບາດລະເກືອບ 70,000 ນະ 67,000 ເກືອບ 68,000 ນະ ໄປຕໍ່ຄິວກັນນີ້ ປາບ ໄປເອົາບັດຄິວກັນນີ້ແບບຕໍ່ 2-3 ຊົ່ວໂມງບາງຄົນນະ ກະເດຍກະດໍ ພີ່ນ້ອງ ທອງນະ. ຢູ່ອອສເຕຣເລຍ ຂ້ອຍເບິ່ງຂ່າວບາງຢ່າງນີ້ ເຂົາບອກວ່າພາກັນໄປຕໍ່ຊື້ຄິວ ຊື້ທອງ ທອງເບິດ ທອງບໍ່ມີ ກະເດຍກະດໍ ຜະລິດກັນບໍ່ທັນ ອຶກກະທຶກຄຶກໂຄມ ພີ່ນ້ອງ. ປາດໂທ້ ໂລກປັ່ນປ່ວນ ທອງຂຶ້ນ ພີ່ນ້ອງ.